ଆଗୋ ତେରି ନେରି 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 ନେ, ତେରି ନେରି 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 ନେ, ତେରି ନେରି ନେ ଗୋ ନେରି ନେରି ନେ। ତେରି ନେରି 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 ନେ। ତେରି ନେରି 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 ନେ। ତେରି ନେରି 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 ନେ ମା, ତେରି ଗୋ ନେରି ନେରି ନେ। ତେରି ମୋର ନେରି ନେ, ନେ, ନେରି ନେରି ନେ, ନେରି ନେ, ନେ, ନେରି ନେ, ନେ ଗୋ। ମତେ ରକ୍ଷା କର ନନ୍ଦର କାହ୍ନା, କର କରୁଣା। ନା ଗୋ ମାମୁଁ। ও কনি ভাঞ্জি। ନା ଗୋ, ପହଲା କାକେ ଦେବୀ ବୋଲଛେ। ଏମେ ତୁମେ ବାବାକେ ବି ନି ଡାକ କି ମାକେ ବି ନି ଡାକ। କାହାକେ ଡାକି ଦେମି ଗୋ? ତମେ ସେ କାଲିଆ ବିଚକେ ଡାକ। ତାହାକୁ ଡାକିଦେଲେ ମୋର୍ ଡାକ ଶୁନବା ଗୋ? ଏମେ ମୁହେଁ ମୁହେଁ ଅଛନ୍। ହୋ ଯା ଗୋ ମାମୁଁ। ଆଗୋ ଜୟ ଜୟ ହରି ଗୋକୁଳ ଚ୍ୟୁତ ଗିରି ଗୋବର୍ଦ୍ଧନ, ହେ ରାଧାକାନ୍ତ, ହେ ରାଧାକାନ୍ତ ଗୋ, ହେ ରାଧାକାନ୍ତ। ଗୋପୀ ମନ ଚୋରା ବ୍ରଜ ମୋହନ, ହେ ଗୋପୀ ମନ ଚୋରା ବ୍ରଜ ମୋହନ, ଲବଣୀ ଚୋରା ଆହେ ଶ୍ୟାମ ଘନ ଜହଟିଆ ନାଗର। ଚାକେନ୍ଦ୍ରୀ ହୁରିଆ କାଳନ୍ଦ୍ରୀ ଦଲିଆ ନଟବର ବେଣୁଧର ହେ। ପ୍ରଭୁ ଗୋପୀଙ୍କର ଚିତ୍ତ ଚୋରା ବେଣୁଧର ହେ। ମାମୁଁ ଗୋ, କାଏଁ ଯେ ଶୁନଲେ ଗୋ? ଆଗୋ ଯମୁନା କୂଳରେ ହେଲ କେଉଟ, ନବ ବାହୁଥିଲ ନନ୍ଦର ଚାଟ, ନନ୍ଦର ଚାଟ ଗୋ, ନନ୍ଦର ଚାଟ। ହେ ଗୋପେ କେତେ ଲୀଳା କଲା ଶ୍ରୀ ହରି, ଗୋପେ କେତେ ଲୀଳା କଲା ଶ୍ରୀ ହରି। ଅଘା ତୁମେ ଶକଟା ମାରି ମା ପତନା ପ୍ରାଣ ନାଶିଲ। ଅଘ ହୋଇଥିଲ ମାଲି ମା ଫୁଲ ଗୁନ୍ଥି କରି। ତୁମେ ହୋଇଥିଲ ମାଲି ଗୋ ଫୁଲ ଗୁନ୍ଥି କରି। ନାରାୟଣ ମତେ ସାହା ହୁଅ ଭଗବାନ। ନା ଗୋ କକା, ଚିହ୍ନି ନି ପାରଲି ନା, ଦେଖ ତ ମାମୁଁ ବୋଲୁଥିଲି ଯେ। ମାମୁଁ ବୋଲୁଥିଲୁ? ହଏ ଗୋ, ଚିହ୍ନି ନି ପାରଲି। ଆମର ତ ଘରର ମାନ ଅଛେ ଆରୁ। ହଏ ତ ପିଲା, ଯେହେତୁ ଶୁନଲେ କି ନି ଶୁନଲେ? ଟିକେ ଭିଡ ହେବା ରେ ମା। କାଁ ହେବା? ଟିକେ କର ଭିଡ ହେବା। ସତେ କେ? ହଁ, ହଁ। ଆର୍ କେନ୍ତା ଡାକଲେ ଶୁନବେ ନି ହେଲେ ଯେ ଗୋ? ଭକ୍ତିରେ ଡାକ। ଭକ୍ତି? ଭକ୍ତି। ମାମୁଁ ଗୋ, ଭକ୍ତି କେବଳ ଦୁଇଟା ଜିନିଷ କେ କହେସନ୍। ଯାହାର ଦ୍ୱାରା ଭକ୍ତି ବିଶ୍ୱାସ ନାଇଁ ନ, ତାର ଡାକେ ଭଗବାନ ବିଲକୁଲ, ବିଲକୁଲ ନାଇଁ ଶୁନନ୍। ଏକ ରେ ହେଲା ବିଶ୍ୱାସ, ଦୁଇ ରେ ହେଲା ଭକ୍ତି। ଯାହାର ଦ୍ୱାରା ଭକ୍ତି ବିଶ୍ୱାସ ନାଇଁ ନ, ତାର ଡାକେ ଭଗବାନ ବିଲକୁଲ, ବିଲକୁଲ ନାଇଁ ଶୁନନ୍। ମାମୁଁ ଗୋ, କାକି ନି ବଲବୁ ଗୋ, ଝି ବଲବୁ। ମାମୁଁ ଗୋ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ। ହେ ବ୍ରହ୍ମ ସାଧକ, ହେ ବ୍ରହ୍ମ ସାଧକ ପ୍ରଭୁ ତ୍ରିୟମ୍ବକ, କର ସମସ୍ୟା। ଓଁ ନମଃ ଶିବାୟ, ଓଁ ନମଃ ଶିବାୟ। ମାମୁଁ ଗୋ, ଏକାମ୍ର ବନ ତ୍ରମ୍ବକ ତଳେ ମାତା ପାର୍ବତୀଙ୍କୁ ଧାରଣ କଲେ ବାବା, ଧାରଣ କଲେ। ଏକାମ୍ର ବନର ତ୍ରମ୍ବକ ତଳେ ମାତା ପାର୍ବତୀଙ୍କୁ ଧାରଣ କଲେ ବାବା, ଧାରଣ କଲେ। ହୋଇଲ ପ୍ରସନ୍ନ, ହୋଇଲ ପ୍ରସନ୍ନ ଆଏ ପଞ୍ଚାନନ। ଦେଲେ ତାକୁ ବ୍ରହ୍ମଜ୍ଞାନ। ଓଁ ନମଃ ଶିବାୟ, ଓଁ ନମଃ ଶିବାୟ। ମାମୁଁ ଗୋ, ନିର୍ଦ୍ଧନୀକୁ ଧନ, ଅନ୍ଧକୁ ନୟନ ଦେଇପାର ତୁମେ ଆଏ ପଞ୍ଚାନନ। ନିର୍ଦ୍ଧନୀକୁ ଧନ, ଅନ୍ଧକୁ ନୟନ ଦେଇପାର ତୁମେ ଆଏ ପଞ୍ଚାନନ। ଅଧମ ବିପିନ, ଅଧମ ବିପିନ କରୁଛି ଜଣାଣ। ଅଧମ ବିପିନ କରୁଛି ଜଣାଣ। ଦେଲେ ତାକୁ ବ୍ରହ୍ମଜ୍ଞାନ। ଓଁ ନମଃ ଶିବାୟ, ଓଁ ନମଃ ଶିବାୟ। ପିଲା ଗୋ, ଏନ୍ତି କେତେ ଡାକି ଶୁନ୍ କା ବୋଲୁଛେ। ମାମୁଁ ଗୋ, ଖର୍ଚ୍ଚା କରବୁ ଲାଖେ, ଆର୍ ମୁଡ଼ିଆ ମାରୁଥିବୁ ଲାଖେ। ଲାଖେ। ଲାଖ ଲାଖ ଖର୍ଚ୍ଚା କରବି, ଲାଭ ନାଇଁ ନା। ହଏ, ହଏ, ହଏ। ପିଲା ଗୋ, ଏଦି ଡାକଲେ ଶୁନବେ କାଏଁ ସତେ? ଟିକେ ଭକ୍ତିରେ ଡାକ। ଆର୍ ଭକ୍ତି ଲାଗବା। ଆର୍ ମୁଡ଼ା ମୁଡ଼ା ଭକ୍ତି। ସତେ କେ? ହଁ, ହଁ, ହଁ। ମାମୁଁ ଗୋ, ଏ କାଲିଆ, କାଲିଆ ବୋଲି କେତେ ଦୂରୁ ଡାକୁଛେ। ମନର କଥା ଗୁଟେ ମୋର, ଏ ଶୁନୁ ବୋଲି କହୁଛେ। ହରି ତୋର ମନ୍ଦିରେ ଆସି ମୁଇଁ ଭିକ୍ ମାଗୁଛେ। ଏ କାଲିଆ କାଲିଆ ବୋଲି କେତେ କେତେରୁ ଡାକୁଛେ। ମନର କଥା ଗୁଟେ ମୋର ଶୁନ ବୋଲି କହୁଛେ। ହରି ତୋର ମନ୍ଦିରେ ଆସି ମୁଇଁ ଭିକ୍ ମାଗୁଛେ। ହରି ତୋର ମନ୍ଦିରେ ଆସି ମୁଇଁ ଭିକ୍ ମାଗୁଛେ। ମାମୁଁ ଗୋ, ଏ ସବୁରି ଅଇଁଠା ଶିବ ଚଗଇଟା, କାଇଟା ହେ ଭଗବାନ। ବନ୍ଧୁ ବୋଲି କରି ବନ୍ଧୁ ମହାନ୍ତି ଭୋଗ ଥାଲି କଲ ଦାନ। ସବୁରି ଅଇଁଠା ଶିବ ଚଗଇଟା, କାଇଟା ହେ ଭଗବାନ। ବନ୍ଧୁ ବୋଲି କରି ବନ୍ଧୁ ମହାନ୍ତିକୁ ଭୋଗ ଥାଲି କଲ ଦାନ। ମୋର ବେଲକେ କେନ୍ତା ହରି, ନାଇଁ ଶୁନୁଛ ଗୁହାରି। ମୋର ବେଲକେ କେନ୍ତା ହରି ହୋ, ନାଇଁ ଆସ ନୌକା ଧରି, ନଈ ଭାସି ଯାଉଛେ। ହରି ତୋର ମନ୍ଦିରେ ଆସି ମୁଇଁ ଭିକ୍ ମାଗୁଛେ। ହରି ତୋର ମନ୍ଦିରେ ଆସି ମୁଇଁ ପାଳ ପଡୁଛେ। ବାହୁରେ ବାହୁଟି, କର୍ଣ୍ଣରେ କୁଣ୍ଡଳ, ହସ୍ତରେ ଧରି ବଇଁଶୀ। ମଦନ ମୋହନ ରୂପକୁ ଦେଖିଣ ମୀରାବାଇ ଗଲା ରସି। ବାହୁରେ ବାହୁଟି, କର୍ଣ୍ଣରେ କୁଣ୍ଡଳ, ହସ୍ତରେ ଧରି ବଇଁଶୀ। ମଦନ ମୋହନ ରୂପକୁ ଦେଖିଣ ହେ ମୀରାବାଇ ଗଲା ରସି। ଓ ପ୍ରଭୁ ରଙ୍ଗାଧର, ନରେନ୍ଦ୍ର କେ ଦୟା କର। ଓ ପ୍ରଭୁ ରଙ୍ଗାଧର, ନରେନ୍ଦ୍ର କେ ଦୟା କର। ହେ ତୋର ପାଦେ ବସୁଛେ। ହରି ତୋର ମନ୍ଦିରେ ଆସି ମୁଇଁ ଭିକ୍ ମାଗୁଛେ। ହରି ତୋର ମନ୍ଦିରେ ଆସି ମୁଇଁ ପାଳ ପଡୁଛେ। ଗୋ, ଘରକେ ଯିମି ନା ଗୋ। ଏନ୍ତା କରି ଯେତେ ଦିନ ଡାକଲେ ବି ନାଇଁ ଶୁନନ୍। ହଏ, ହଏ, ଯିବ, ଯିବ, ଯିବ। ଆଜି ଟାଇମ ବି ଦୁସରା ହେଇଛେ। ହଏ, ହଏ, ହଏ। ପିଲା ଗୋ। ତମର ନାଁ ଗାଁ କହ ଟିକେ ଆର୍ ଯିବ। କାଁ କହେମି? ତମର ନାଁ ଆର୍ ଗାଁ। ମୋର ନାଁ ଗାଁ? ହଏ, ହଏ, ହଏ। ହଏ ଗୋ, ନାଁ ଗାଁ ଥି କାଣା ପାଇଲୁ ପିଲା? ଏ ମା, ନାଁ ଗାଁ ଥି ସବୁ ଅଛେ ବେଟି। ଟାଇମ ନାଇଁ ନ ଗୋ, କାଲକେ କହିଦେଲେ ନାଇଁ ହୁଏ କେଁ? ନାଇଁ ହୁଏ, ନାଇଁ ହୁଏ, ନାଇଁ ହୁଏ। ହେ ଭାଙ୍ଗୁଡ଼ା ଥି କହିଦେମି କାଲକେ। ନାଇଁ, ନାଇଁ, ମୋର ଝିଅ ପିଲାମାନେ ଅଛନ୍। ନା କହେବାକେ ପଡବା? ହଁ, ହଁ। ସତେ କେଁ? ଲଗନ ସୁଝାବେ ଯେ। ସତେ? ହଏ, ହଏ। ମାମୁଁ ଗୋ। ଏ ପିଲା, ଆଧାର କାର୍ଡଟା କହେମି କି ଡୁପ୍ଲିକେଟଟା କହିଦେମି? ଆଁ? ଯେନ୍ତାରେ ଚାଲୁ, ଚାଲୁ। ସତେ କେଁ? ହଏ, ହଏ, ହଏ। ଏ ମାମୁଁ। ହେ ମାମୁଁ ଗୋ, ପପୁର ସେତେ ଆସୁଛେ ଚାଲି, ମୁଇଁ ଦୁତି ଛଏଲି। ହେ ମାମୁଁ ଗୋ, ପପୁର ସେତେ ଆସୁଛେ ଚାଲି, ମୁଇଁ ଦୁତି ଛଏଲି। ଆସୁଛେ ଚାଲି ମୁଇଁ ଗୋବର ଖୁଲି, ଆସୁଛେ ଚାଲି ମୁଇଁ ଗୋବର ଖୁଲି। ଏ ମତେ ରସିଆ ଦେଖିଲେ ନି ପାରେ ଭୁଲି, ମୁଇଁ ଦୁତି ଛଏଲି। ହେ ମାମୁଁ ଗୋ, ପପୁର ସେତେ ଆସୁଛେ ଚାଲି, ମୁଇଁ ଦୁତି ଛଏଲି। ତୁମେ କେନ୍ତା ମୋର ଡାଗା ପଚରାଲ, ଗୁଟେ କଥା ହେନ୍ତା ମୁଇଁ ବି ପଚରାମି ବୋଲୁଛେ। ମତେ ଗୋ କିଏ ଇନେ ଦୁତିକା, ଦୁତିକା ବୋଲି ଡାକୁଥିଲା ଗୋ? କିଏ ବୋଇ? ମାରିଦେମି। କାଁ ବୋଇଲେ, କାଁ ବୋଇଲେ? କିଏ ଡାକୁଥିଲା ଏତ୍କି ରାତି ବୋଲୁଛେ। ନାଇଁ ତ ରେ ମା, ମୁଇଁ ନି ଜାନି। କହିଦେ, ସତେ ତୋର ଦୁହି ଆଁଖ୍ ଫୁଟବା ଡାକ ଦଉଥିଲା। ମୋର ଆଁଖ୍ ଫୁଟବା? ହଁ, ମା ଲକ୍ଷ୍ମୀ ମିଲବା ଗୋ, ଡାକ ଦଉଥିଲା ଏତ୍କି ରାତି। କାଁ ବୋଲିକରି? ଦୁତିକା, ଦୁତିକା ବୋଲି ଡାକ ଦଉଥିଲା ଗୋ। ସୋର କର, ସୋର କର। କିଏ ଗୋ? ବାବୁ, ବାବୁ। କେନକାର ବାବୁ? ସେ ପିଚକୋଡ଼ୋ। ପିଚକୋଡ଼ୋ ବୋଲେ ମୋର ମନେ ତ ନି ହେବା। ମାନେ। ହଏ। ସେ ଛୁଆ ପିଲା। ଛୁଆ ପିଲା। ହେତାର କାଁ କାମ ସେ ଡାକ ଦେବା ମତେ? ଏ ବୁଆ ପିଲାକେ ଆସଲେ କହେବା ଯେ। ସତେ କେ? ହଁ, ହଁ। ମାମୁଁ ଗୋ, ହେ ସୁଲିଆ ଡଙ୍ଗର ତଲେ ମାରୁଛେ ବିଜଲି ଗୋ ମୋର ଧନ ମାଲି। ମତେ କେ ଡାକୁଛେ ଗୋ, ମତେ କେ ଡାକୁଛେ ମା, ମତେ କେ ଡାକୁଛେ ଗୋ, ମତେ କେ ଡାକୁଛେ ମା, ଆର୍ କେ ଡାକୁଛେ ଦୁତି ଦୁତି ବୋଲି। ସୁଲିଆ ଡଙ୍ଗର ତଲେ, ହେ ସୁଲିଆ ଡଙ୍ଗର ତଲେ ମାରୁଛେ ବିଜଲି ଗୋ ମୋର ଧନ ମାଲି। ମତେ କେ ଡାକୁଛେ ଗୋ, ମତେ କେ ଡାକୁଛେ ମା, ମତେ କେ ଡାକୁଛେ ଗୋ, ମତେ କେ ଡାକୁଛେ ଦୁତି ଦୁତି ବୋଲି, ମତେ କେ ଡାକୁଛେ ଦୁତି ଦୁତି ବୋଲି। ଏ ହେ, ଏ ହେ, ଆଇଲା ମଟର ଗଲା ମଟର। ମୋର୍ ଠାନେ କାଁ ଫଟର ଫଟର। କୁମ୍ଭାର ଘରର ବୈଠା। ଏ ଲାଜନି, ହେନ୍ତା ନି ବଲବୁ। ଦେଖ ଗୋ, ଇଜତ ମତ୍ କେ ଥୁଇ ଦେଇକରି ନଙ୍ଗଲା ହଉଛେ ଇନେ ଯେ। କାଁ ହେଲା ଯେ? ହେଲେ ନି ହେଲେ ମତେ ଝି ବଲବୁ, ହେନ୍ତା କଥା କହେବୁ? ବୁଆ, ମାନ ଖା କି ପାନ ଖା ବଲସନ୍। ଇଟା ମାନ୍ୟ ଗୋ, ଇଟା ମାନ୍ୟ କରୁଛେ ମତେ। ମାନ୍ୟ। ଏ ହେ, କୁମ୍ଭାର ଘରର ବୈଠା। ଓଏ। ଏ ମା, ଦୁଇଟାର ମାହେଲ ଉପରେ ଛାଡିଦେଲା ତୋରେ ଘରଟା। ଲାଜ ନାଇଁ। କାଁ ହେଲା ଯେ? ଆଜ ମୋର ଯୁଡ଼ିଦାର ଜୁଗି କରି ବଇଛେ ମତେ। ହାଁ? ଆଜ ମୋର ଯୁଡ଼ିଦାର। ହେଟା କାଁ ବୋଲୁଛେ? ଦେଖ ତୋରେ ଖୁଲୁ ମିଲୁ। ଏ ହେ! ମାମୁଁ ଗୋ, ଇଟା ପରେ ୟୁଟ୍ୟୁବ ଗୀତ ମାନେ ହେଇଗଲା ଗୋ। କେ ଛାଡିଦେଲା, କେ ନି, କାଁ କରବୁ ପିଲା? ହଏ, ହଏ। ବଦଲେ ଦେମା ତାହେଲେ। ହଏ, ହଏ। ଏ ଗୋ ଦୁତି ବୋଲି ନା କେ ଧରି, ମତେ କିଏ ଗୁଟେ ଦେଲା କେ, ଦୁତି ବୋଲି ନା କେ ଧରି। ହେ ମତେ କିଏ ଗୁଟେ ଦେଲା କେ, ଦୁତି ବୋଲି ନା କେ ଧରି। ଆରେ ରାତି ସୁଲ ଘଡ଼ି ଝୁମୁରା ନାଇଁ, ରାତି ସୁଲ ଘଡ଼ି ଝୁମୁରା ନାଇଁ ଗା, ରାତି ସୁଲ ଘଡ଼ି ଝୁମୁରା ନାଇଁ। ମାମୁଁ ଗୋ, ମୋର ନାକେ କେନ୍ଠାନେ ଜପି ଦେଲେ କେ, ଦୁତି ବୋଲି ନା କେ ଧରି। ମତେ କିଏ ଗୁଟେ ଦେଲା କେ, ଦୁତି ବୋଲି ନା କେ ଧରି। ପିଲା ଗୋ, ଆଗୋ ଦିନେ ଯାଇଥିଲି ଯମୁନା ପାନି, ଘିଚି ଦେଲା ମୋର କାନି। ଆରେ କାଣା ବୋଲି କରି ଚମକି ଦେଲି ଯେ ପଡ଼ିଗଲା ମୋର ପାନି, ମାମୁଁ ପଡ଼ିଗଲା ମୋର ପାନି। ଏ ପିଲା। ଓ! ଦିନେ ଗୋ, ହଁ, ହଁ, ହଁ। ଏକଲା ପାନି ଯାଇଥିଲି ପିଲା। ହଏ, ହଏ। ପଚାରୁଆ ଲାଗ, ମୋର ପଣତ କେ ଘିଚି ଦେଲା ଯେ, ଆହା। ଚମକି ଦେଲି ଯେ ମୋର ପାନି ପରଛା ପଡ଼ିଗଲା। ଆହା। ହେଟା, ହେଟା ହେ। ହେ ବଦମସିଆ। ହେ ବଦମସିଆ। ସତ୍ୟ ବୋଲବେ। ହଁ, ହଁ, ହଁ। ଏ ମାମୁ। ସେନେ ଫେର କେନ୍ତା କଲା ଜାନିଛୁ କାଁ ଗୋ? କେନ୍ତା କଲା? ଆରେ ଠାରି ଦେଲା ତୋର ଡେବ୍ରି ଆଁଖଟା, ଠାରି ଦେଲା ତୋର ଡେବ୍ରି ଆଁଖଟା, ଠାରି ଦେଲା ତୋର ଡେବ୍ରି ଆଁଖଟା। ହେଟା କଥା ବୋଲି କଥା କଲେ କେଁ, ଦୂତୀ ବୋଲି ନାଁକେ ଧରି। ମତେ କିଏ ଗୁଟେ ଦେଲା କେଁ, ଦୂତୀ ବୋଲି ନାଁକେ ଧରି। ପିଲାଟେ ନେ ରେ ମା। ଜର ହଉଥିଲା ବି ଗୋ। ହଏ, ହଏ, ହଏ। ପିଲା ଗୋ। ଏ ମାମୁ। ଆର୍ ଦିନେ କେନ୍ତା କଲା ଜାନିଛୁ କାଁ ପିଲା? କେନ୍ତା କଲା? ଆଗୋ ଦୂତୀ ଦୂତୀ ବୋଲି ଆଏଲେ ଦୌଡ଼ି, ଛେକି ଦେଲେ ମୋର ବାଟକେ। ଆରେ ଛୁରା ଚକା ଦେଖି ଆଏବ ଦୂତୀ ଗୋ, ଜୁଗିଥିମି ତୁମର ବାଟକେ, ଦୂତୀ ଜୁଗିଥିମି ତୁମର ବାଟକେ। ଆରେ ବିପିନ ବୋଲେ ଇଟା ଜାନଲେ ଘରେ, ବିପିନ ବୋଲେ ଇଟା ଜାନଲେ ଘରେ, ବିପିନ ବୋଲେ ଇଟା ଜାନଲେ ଘରେ। ମାମୁ ଗୋ, ରାତି ବିତି ଆଉଥିମି। ହଁ, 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 ହଁ। ପିଲା ଗୋ, ଦିନ ଯାଏସି, ରାତ ଯାଏସି ବୋଲସନ୍। କଥା ରହେସି। କଥା ରହେସି ବୋଲସନ୍। ହଏ, ହଏ। ଆଉଥିମି ଯାଉଥିମି କିଏ ଗୁଟେ ଦେଖଲେ ଗୋ, କାଁ ବୋଲି କହେମି? ହଁ, ଡାଉଟ ରହେଲା। ପିଲା ଗୋ, ଆରେ ବିପିନ ବୋଲେ ଇଟା ଜାନଲେ ଘରେ, ବିପିନ ବୋଲେ ଇଟା ଜାନଲେ ଘରେ, ବିପିନ ବୋଲେ ଇଟା ଜାନଲେ ଘରେ। ଘରେ ମତେ ରଖେଇ ବସେଇ ଦେବେ କେଁ, ଦୂତୀ ବୋଲି ନାଁକେ ଧରି। ହେ ମତେ କିଏ ଗୁଟେ ଦେଲା କେଁ, ଦୂତୀ ବୋଲି ନାଁକେ ଧରି। ମାମୁ ଗୋ, ଯେଉଁ ଦୁଇ ଜଣ ବ୍ୟକ୍ତି ଆସିଥିଲେ, ସେହିମାନେ 30 ଟଙ୍କା ପ୍ରଦାନ କରିଛନ୍ତି। ଆଚ୍ଛା। ଭଗବାନ ତାଙ୍କର ଦୁଃଖ ନେଇକରି ସୁଖ ପ୍ରାପ୍ତ କରନ୍ତୁ ଏକ ବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଏହି ଗ୍ରାମର ମଙ୍ଗଳ ହଉ ବୋଲନ୍ତୁ ଏକ ବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ପିଲା ଗୋ, ହେନ୍ତା ହେଲେ ପିଲା ଯିମା ନ ଗୋ। ଯିବାର ନି ପଡ଼େ। ଖାଲି ମିସ୍ କଲ୍ କରିଦିଅ। Miss call? ଇନକେ ଆସବା ବାବୁ। ସତେ କେଁ? ମନେ ମନେ ଦୂତୀ କା ଜାଣିଲେ, ମତେ କୃଷ୍ଣ ସୁମରଣା କଲେ। ମନେ ମନେ ଦୂତୀ କା ଜାଣିଲେ, ମତେ କୃଷ୍ଣ ସୁମରଣା କଲେ। ମିଶେ କେଉଁ ବିପତ୍ତି ପଡ଼ିଲା, ମିଶେ କେଉଁ ବିପତ୍ତି ପଡ଼ିଲା। ତେଣୁ ଚିନ୍ତା କଲେ ନନ୍ଦର ବଲା, ତେଣୁ ଚିନ୍ତା କଲେ ନନ୍ଦର ବଲା ଯେ ଚଞ୍ଚଳ ହେଲେ ବାହାର। ଆଗୋ ଶ୍ରୀକୃଷ୍ଣ ଛାମୁରେ ଗୋ ପ୍ରବେଶ ହୋଇଲେ, ଆଗୋ ଶ୍ରୀକୃଷ୍ଣ ଛାମୁରେ ଗୋ ପ୍ରବେଶ ହୋଇଲେ। ଦୂତୀ କାକୁ।